ସାନ୍ତାଳୀ ଭାଷାକୁ ସାନ୍ତାଳୀ ଅଲଚିକି ଭାଷାରେ ମଧ୍ୟ ଶିକ୍ଷାଦାନ କରିବାର ବ୍ୟବସ୍ଥା ମଧ୍ୟ କରାଯାଉଛି। ᱩᱰᱤᱥᱟ ᱨᱮ ᱚᱞᱪᱤᱠᱤ ᱛᱮ ᱚᱞᱚᱜ ᱯᱟᱲᱦᱟᱣ KG to PG ᱮᱦᱚᱵᱚᱜᱼᱟ ᱢᱮᱱᱛᱮ ᱢᱩᱠᱷᱭᱚᱢᱚᱱᱛᱨᱤ ᱢᱳᱦᱚᱱ ᱪᱚᱨᱚᱬ ᱢᱟᱹᱡᱷᱤ ᱢᱮᱱ ᱟᱠᱟᱫᱼᱟᱭ᱾ ᱰᱚᱜᱚᱨᱤᱭᱟᱹ ᱠᱚ ᱥᱟᱞᱟᱜ ᱨᱚᱯᱚᱲ ᱡᱟᱠᱷᱟ ᱢᱩᱠᱷᱭᱚᱢᱚᱱᱛᱨᱤ ᱢᱳᱦᱚᱱ ᱪᱚᱨᱚᱬ ᱢᱟᱹᱡᱷᱤ ᱱᱚᱣᱟ ᱠᱟᱛᱷᱟᱭ ᱞᱟᱹᱭ ᱟᱠᱟᱫᱼᱟ ᱡᱮ ᱡᱟᱛᱤᱭᱚ ᱥᱤᱠᱠᱷᱟ ᱱᱤᱛᱤ 2020 ᱚᱱᱩᱥᱟᱨᱮ ᱡᱚᱛᱚ ᱦᱚᱲᱟᱜ ᱦᱚᱠ ᱚᱫᱷᱤᱠᱟᱨ ᱢᱮᱱᱟᱜᱼᱟ ᱡᱟᱱᱟᱢ ᱟᱲᱟᱝ ᱛᱮ ᱚᱞᱚᱜ ᱞᱟᱹᱜᱤᱫ᱾ ᱟᱨ ᱚᱱᱟ ᱡᱟᱛᱤᱭᱚ ᱥᱤᱠᱠᱷᱟ ᱱᱤᱛᱤ 2020 ᱚᱱᱩᱥᱟᱨᱮ ᱡᱚᱛᱚ ᱦᱚᱲ ᱡᱟᱱᱟᱢ ᱟᱲᱟᱝ ᱛᱮ ᱚᱞᱚᱜ ᱞᱟᱹᱜᱤᱫ ᱢᱳᱦᱚᱱ ᱥᱚᱨᱠᱟᱨ ᱵᱟᱝᱢᱟ ᱳᱰᱤᱥᱟ ᱨᱤᱱᱤᱡ BJP ᱥᱚᱨᱠᱟᱨ ᱠᱟᱹᱢᱤ ᱢᱟᱲᱟᱝ ᱟᱠᱟᱫᱼᱟ᱾ ᱚᱱᱟ ᱞᱟᱹᱜᱤᱫ ᱛᱮ ᱥᱚᱨᱠᱟᱨ ᱡᱳᱨᱫᱟᱨ ᱮ ᱥᱟᱯᱲᱟᱣ ᱮ ᱪᱷᱩᱴᱟᱹᱣ ᱟᱠᱟᱱᱟ᱾ ᱚᱱᱟ ᱟᱫᱷᱟᱨ ᱛᱮ ᱟᱜᱟᱢ ᱫᱤᱱ ᱨᱮ ᱚᱞᱪᱤᱠᱤ ᱵᱟᱝᱢᱟ ᱥᱟᱱᱛᱟᱲᱤ ᱵᱷᱟᱥᱟᱵᱷᱟᱥᱤ ᱨᱤᱱ ᱜᱤᱫᱽᱨᱟᱹ ᱠᱚ ᱡᱟᱱᱟᱢ ᱟᱲᱟᱝ ᱵᱟᱝᱢᱟ ᱚᱞᱪᱤᱠᱤ ᱛᱮ ᱟᱠᱚ ᱠᱚ ᱚᱞ ᱯᱟᱲᱦᱟᱜᱼᱟ ᱢᱮᱱᱛᱮ ᱥᱠᱩᱞ ᱠᱚᱞᱮᱡᱽ ᱨᱮᱭ ᱞᱟᱹᱭ ᱦᱚᱪᱚ ᱟᱠᱟᱫᱼᱟᱭ᱾ ᱪᱚᱞᱚ ᱛᱚᱵᱮ, ᱢᱩᱠᱷᱭᱚᱢᱚᱱᱛᱨᱤ ᱢᱳᱦᱚᱱ ᱪᱚᱨᱚᱬ ᱢᱟᱹᱡᱷᱤ ᱪᱮᱫ ᱮ ᱢᱮᱱ ᱟᱠᱟᱫᱼᱟ, ᱚᱱᱟ ᱨᱮᱭᱟᱜ ᱨᱮᱛᱮᱫ ᱵᱚ ᱧᱮᱞ ᱞᱮᱜᱮ᱾ ଆଜି ଆମର ସୌଭାଗ୍ୟ ଯେ ଆଜି ଜାତୀୟ ସ୍ତରର ଇଏ ନୂତନ ଶିକ୍ଷାନୀତି, ଏଥିରେ ବହୁତ ବଡ଼ ଆଜି ଆମକୁ ଇଏ କର୍ମଶାଳା ଦ୍ୱାରା ଆଜି ଓଡ଼ିଶାରେ କିଭଳି ଭାବରେ ଇଏ ଜାତୀୟ ଶିକ୍ଷାନୀତିକୁ ଆମେ ଗ୍ରହଣ କରିକି ତାକୁ କାର୍ଯ୍ୟକାରୀ କରିପାରିବୁ ଏବଂ ଆମ ପିଲାମାନଙ୍କୁ ସ୍ୱତନ୍ତ୍ରତା ଦେବାର ଆଉ ଯେଉଁ ଗୋଟିଏ ବ୍ୟବସ୍ଥା ଅଛି, ଏଥିରେ ବଡ଼ ଦିଗ ହେଉଛି ଯେ ଆମ ପିଲାମାନଙ୍କୁ ଆମେ ଆମ ମାତୃଭାଷାରେ ସେମାନଙ୍କୁ ଶିକ୍ଷାଦାନ କରିପାରିବା। ଆଉ ସେଥିପାଇଁ ମଧ୍ୟ ସାରା ବ୍ୟବସ୍ଥା ଆଜି ବିଭାଗ ତରଫରୁ କରାଯାଉଛି। ଏହା ନୀତିଗତ ଭାବରେ ମଧ୍ୟ ନିଷ୍ପତ୍ତି ନିଆ ସରିଛି। ସମସ୍ତ ପାଠ୍ୟକ୍ରମକୁ ତାହାର ଓଡ଼ିଆ ଭାଷାରେ ପ୍ରସ୍ତୁତ କରିବା, ଇଏ କାର୍ଯ୍ୟକ୍ରମ ମଧ୍ୟ ବର୍ତ୍ତମାନ ଚାଲିଛି ଏବଂ ବିଶେଷ କରିକି ସାନ୍ତାଳୀ ଭାଷାକୁ ସାନ୍ତାଳୀ ଅଲଚିକି ଭାଷାରେ ମଧ୍ୟ ଶିକ୍ଷାଦାନ କରିବାର ବ୍ୟବସ୍ଥା ମଧ୍ୟ କରାଯାଉଛି। ତ ଇଏ 3 ଦିନିଆ କର୍ମଶାଳାର ଅବସରରେ ନିଶ୍ଚିତ ଭାବରେ ଆମ ଛାତ୍ରଛାତ୍ରୀମାନଙ୍କର ସାମର୍ଥ୍ୟର ବିକାଶ ଓ ଶିକ୍ଷାକୁ ବ୍ୟବହାର ଉପଯୋଗୀ କରାଯିବା ଉପରେ ଫୋକସ୍ କରାଯିବ। ଆଉ ସେଥିପାଇଁ ଶିକ୍ଷାର ମାନ ବୃଦ୍ଧି କରିବା ପାଇଁ ଜାତୀୟ ଶିକ୍ଷାନୀତି 2020 ନିଶ୍ଚିତ ଭାବରେ ଏହା ଏକ ଆଦର୍ଶ ଚରିତ୍ର ଗଠନ କରିବାର ଏବଂ ରାଷ୍ଟ୍ରୀୟ ବିଚାରଧାରା ଆଧାରରେ ଆମ ପିଲାମାନଙ୍କର ଭବିଷ୍ୟତ ଗଠନ କରିବାର ମୁଖ୍ୟ ଭୂମିକା ଗ୍ରହଣ କରିବ, ଯେଉଁଥିରେ କି ସମ୍ପୂର୍ଣ୍ଣ ଭାବରେ ନୈତିକତା ବୃଦ୍ଧି ସହିତ ସେମାନେ ଦାୟିତ୍ୱବାନ ହେବେ ଏବଂ ସମାଜର ସେବକ ହିସାବରେ ଇଏ ଭାରତ ମାତାର ସେବା କରିବେ। ଇଏ ପ୍ରକାର ବ୍ୟବସ୍ଥାକୁ ସମ୍ପୂର୍ଣ୍ଣ ଭାବରେ ଲାଗୁ କରିବା ପାଇଁ ଆମ ସରକାର ଏବେ ପ୍ରସ୍ତୁତ ହେଉଛନ୍ତି।